ᱦᱚᱸ ᱧᱮᱧᱮᱞᱤᱭᱟᱹ ᱠᱚ, ᱱᱚᱣᱟ ᱡᱟᱦᱟᱸ ᱪᱤᱛᱟᱹᱨ ᱞᱮ ᱧᱮᱞ ᱦᱚᱪᱚᱭᱮᱫ ᱯᱮᱭᱟ, ᱢᱮᱱᱫᱚ ᱦᱚᱞᱟᱱᱟᱜ ᱦᱚᱭ ᱵᱟᱹᱨᱰᱩ ᱨᱮᱱᱟᱜ ᱪᱤᱛᱟᱹᱨ ᱠᱟᱱᱟ᱾ ᱦᱚᱞᱟ ᱱᱚᱣᱟ ᱦᱚᱭ ᱵᱟᱹᱨᱰᱩ ᱛᱮ ᱵᱟᱨ ᱦᱚᱲ ᱠᱤᱱ ᱜᱚᱡ ᱟᱠᱟᱱᱟ, ᱥᱟᱶᱛᱮ ᱚᱴᱳ ᱨᱮ ᱛᱟᱦᱮᱸ ᱠᱟᱱ ᱥᱟᱱᱟᱢ ᱦᱚᱲ ᱠᱚ ᱛᱮᱦᱮᱧ ᱡᱟᱦᱟᱸ ᱛᱤᱱᱟᱹᱜ ᱜᱮ ᱚᱱᱟ ᱚᱴᱳ ᱨᱮᱠᱚ ᱫᱮᱡ ᱞᱮᱱ ᱛᱟᱦᱮᱸᱫ, ᱩᱱᱠᱩ ᱠᱚ ᱟᱭᱢᱟ ᱠᱚ ᱜᱷᱟᱹᱞ ᱟᱠᱟᱱᱟ᱾ ᱦᱚᱞᱟ ᱟᱪᱟᱱᱚᱠ ᱢᱤᱫᱴᱟᱝ ᱠᱚᱨᱚᱧᱡᱤᱭᱟᱹ ᱨᱮᱱᱟᱝ ᱠᱚᱸᱠᱲᱟ ᱡᱟᱭᱜᱟ ᱨᱮ ᱡᱟᱦᱟᱸ ᱞᱮᱠᱟ ᱦᱚᱴᱟᱛ ᱦᱚᱭ ᱵᱟᱹᱨᱰᱩ ᱦᱮᱡ ᱮᱱᱟ ᱟᱨ ᱚᱱᱟ ᱦᱚᱭ ᱵᱟᱹᱨᱰᱩ ᱛᱮ ᱥᱟᱱᱟᱢ ᱦᱚᱲᱮ ᱜᱩᱨᱞᱟᱹᱣ ᱠᱮᱫ ᱠᱚᱣᱟ᱾ ᱟᱨ ᱚᱱᱟ ᱜᱩᱨᱞᱟᱹᱣ ᱠᱟᱛᱮᱫ ᱦᱟᱥᱟ, ᱫᱟᱨᱮ ᱱᱟᱹᱲᱤ ᱠᱚ ᱯᱩᱨᱟᱹ ᱱᱚᱝᱠᱟᱭ ᱞᱮᱯᱟᱲ ᱞᱚᱸᱰᱚᱭ ᱟᱠᱟᱫᱼᱟ, ᱱᱚᱝᱠᱟᱭ ᱯᱮᱴᱮᱡ ᱨᱟᱹᱯᱩᱫ ᱪᱟᱵᱟ ᱟᱠᱟᱫᱼᱟ, ᱡᱟᱦᱟᱸ ᱧᱮᱞᱛᱮ ᱟᱹᱰᱤ ᱵᱚᱛᱚᱨ ᱜᱮ ᱵᱩᱡᱷᱟᱹᱜ ᱠᱟᱱᱟ᱾ ᱚᱱᱟᱛᱮ ᱢᱤᱫ ᱵᱟᱨ ᱦᱚᱲ, ᱟᱭᱢᱟ ᱦᱚᱲ ᱦᱚᱨ ᱨᱮᱠᱚ ᱜᱷᱟᱹᱞ ᱟᱠᱟᱱᱟ᱾ ᱚᱱᱠᱟᱜᱮ ᱦᱚᱨ ᱠᱷᱚᱱ ᱦᱚᱸ ᱢᱤᱫ ᱵᱟᱨ ᱦᱚᱲ ᱟᱹᱰᱤ ᱥᱟᱺᱜᱤᱧ ᱛᱮ ᱪᱟᱯᱟᱫ ᱜᱤᱰᱤ ᱟᱠᱟᱫ ᱠᱚᱣᱟ᱾ ᱜᱟᱹᱰᱤ ᱨᱮ ᱡᱟᱦᱟᱸ ᱛᱤᱱᱟᱹᱜ ᱯᱮᱥᱮᱧᱡᱟᱨ ᱠᱚᱠᱚ ᱛᱟᱦᱮᱸ ᱠᱟᱱᱟ, ᱡᱟᱦᱟᱸ ᱛᱤᱱᱟᱹᱜ ᱦᱚᱲ ᱠᱚ ᱛᱟᱦᱮᱸ ᱠᱟᱱᱟ, ᱱᱩᱠᱩ ᱠᱚᱦᱚᱸ ᱥᱟᱺᱜᱤᱧ ᱛᱮ ᱪᱟᱯᱟᱫ ᱟᱠᱟᱫ ᱠᱚᱣᱟᱭ᱾ ᱚᱱᱟ ᱨᱮᱱᱟᱜ ᱵᱷᱤᱡᱩᱣᱟᱞ ᱜᱮ ᱦᱟᱯᱮ ᱞᱮ ᱧᱮᱞ ᱦᱚᱪᱚᱭᱮᱫ ᱯᱮᱭᱟ ᱠᱷᱟᱴᱚ ᱛᱮ᱾ ପ୍ରବଳ ବାତ୍ୟା ହେଇଛି। ଏଇଟା ହେଉଛି କଙ୍କଡ଼ା ପାଖରେ, ଅଚାନକ ଆସିଲା। ଏଇନା ଜଷ୍ଟ 5 ମିନିଟ୍ ବ୍ୟାକ୍ ଲୋକ ତିନି ଚାରିଟା ବୋଧେ ମରିଯାଇଛନ୍ତି ନା ଜଣାପଡ଼ୁଛି, ହେଲା। ତାପରେ ଲୋକ ଏକାଥରେ ଗଛ ଫଛ ସବୁ ଏକାଥରେ ପୁରା ଏକାଥରେ ବାତ୍ୟା ଭଳିଆ ହେଇଛି, ଘୂର୍ଣ୍ଣି ବାତ୍ୟା, ଘୂର୍ଣ୍ଣି ବାତ୍ୟା ହେଇଛି। ପୁରା ପୋଖରୀର ପାଣି ଶୁଖେଇ ଦେଇଛି। ପାଣିର ଏକାଥରେ ଘୂର୍ଣ୍ଣି ବାତ୍ୟା ପାଣିରେ ପୁରା ଶୁଖେଇ ଦେଇଛି ଏକାଥରେ। ଚାରିଆଡ଼େ ପୁରା ଏକାଥରେ ମୋଟରସାଇକେଲ ଫୋଟରସାଇକେଲ ସବୁ ଏକାଥରେ ଆଣିକରି ବାହାରେ ପକେଇ ଦେଇଛି। ଦେଖନ୍ତୁ, ମୋଟରସାଇକେଲ ଏକାଥରେ ରୋଡରୁ ଆଣିକରି ସେଠି ପକେଇଛି। ଗାଡ଼ି, ଏ ମଣିଷକୁ ଦେଖ, ମଣିଷକୁ ଏକାଥରେ ମଣିଷକୁ ଆଣିକରି ରୋଡରେ ସେଠି ପକେଇ ଦେଇଛି। ଏଇଠି ଗୋଟେ ଲୋକକୁ ଏକାଥରେ ଉଡ଼େଇ କରି ଆଣିକରି ପକେଇ ଦେଇଛି। ପ୍ରବଳ ବାତ୍ୟା। ଏଇଟା ଦେଖ, ଏଇଟା ଗୋଟେ ଅଟୋଟା ଦେଖ, ଅଟୋ ତାର ମାନେ ଆଣିକରି ଏକାଥରେ ପୋଖରୀରେ, ବାଇକ୍। ଭାଙ୍ଗି ହେଉଛି କଙ୍କଡ଼ାର ବନ୍ଧ। ବାଇକ୍ଟା ଗୋଟେ ଉଡ଼େଇ କରି ଆଣିକରି ପକେଇଛି, ଦେଖ ଏକାଥରେ ପୋଖରୀ ପାଖରେ। ଗଛ ସବୁ ଭାଙ୍ଗି ଦେଇଛି ଏକାଥରେ। ଗଛର ଆଉ ନାହିଁ, ଡାଳ ନାହିଁ, କିଛି ନାହିଁ। ସବୁ ଏକାଥରେ ଭାଙ୍ଗି ଦେଇଛି, ଗୋଟେ ସବୁ ଗଛ ଗୁଡ଼ାକୁ ଭାଙ୍ଗି ଦେଇଛି। ଏ ଭିତରେ ଭାଇ ଟେମ୍ପୋ ବି ଡୁବିକି ରହିଛି ଭିତରେ। ଉପର ଆଡ଼େ କରିଦିଅ, ଉପର ଆଡ଼େ କରିଦିଅ ମୁଣ୍ଡଟା। ପବନଟା ଅଳ୍ପ ରେସରେ ମାରୁଛି ନା।